ତମେ କି? ଆମେ ତ। ଆଚ୍ଛା, ଡବଲ ପଇସା? ଡବଲ ବୋଲେ? ହଁ, ଡବଲ, ଡବଲ, ଡବଲ। ଡବଲ ବୋଲେ ଆମେ ଜାଣିନୁ। ଡବଲ ପଇସା ଆନଲ, ସେଟା ଜାନନୁ? ଓ, ସେପଟ ପାଖେ ବସ। ସେପଟେ ବସ, ସେ ଲୋକ ଆସୁ। କିଏ ଆଇବ? ଆସବ ଧୀରେ ଧୀରେ। ତମ ପାଖରେ ବସିଥିବି ନା ମୁଇଁ କଲେକ୍ସନ କରବାକେ ଯିବି? ତୁ ପାଖରେ କଲେକ୍ସନ କରବ? ମୋର କେତେଟା ଗାଁ ଅଛି, ଧାମନାପଦର ଅଛି, ବାଗସର୍ଗୀ ଅଛି, ନାଇଁ। ଡେଙ୍ଗାଗୁଡା ଅଛି। ନାଇଁ ଆଜ୍ଞା। ପ୍ରଧାନୀଗୁଡା ଅଛି। ଏରିଆ ସାରା ଗାଁ ଅଛି। ଅଛି। କେତେ ଜିଲ୍ଲା ବି ଅଛି। ଅଛି, ଅଛି। ଏଇଟା ସବୁ ତୋରଟା କି? ହଁ, ହଁ, ସବୁ ମୋରଟା କା। ମୁଁ ଯେତେ ଦୂର ତୁ ପଇସା ଦେଇଛି, ସବୁ ମୋରଟା। ହେଲେ ମତେ ଡବଲ ପଇସା ଦେବାକୁ ହବ। ହବ। ହଁ, ଭଲ ଅଛି। ଆଜି କି 5/8 ହେଲା। ଓଇ, ଓଇ। ମୋର ଡବଲଟା ନାଇଁ। କେତେ ପଇସା ଦେ? 5000। ମୋର ହାତେ 10,000 ନେବିସ୍ କି? 10,000 କିସ୍ କରବି? ମତେ 5000 ଲୋଡ଼ା, 5000। ହଁ, ଠିକ୍। ହଁ, ମୁଇଁ 10,000 କିସ୍ କରବି? 10,000 ମୁଇଁ ତମକୁ ଦେଲାର ନାଇଁ। ମୁଇଁ 10,000 କିସ୍ କରବି, ହଁ? ନାଇଁ, ତୋର ଡବଲ। ଏଟା ନା ବୁଆ, କଲାର ନାଇଁ ହୋ। ମୁଇଁ ଦେଇଦେବି। ଏଟା ତମର ପୁଅ କି ହୋ? ଓଇ। ହଁ। ଡବଲ ଆନିକିରି ଦେଖ, ଡବଲ। ବୋଲେ ଆଜ୍ଞା, ଆଜି ତ ଦେଖଲାସ୍ ନି ଦେ। ମକା ତାନେ ଲଗାଇଲୁ ଅଛି। ଆର୍ କଲା ରୂପା ତାନେ ଲଗାଇଲୁ ଅଛି ଆଜ୍ଞା। ଡାବୁ କାଟୁ ବୋଲେ ଏବେ ଅଭାବ ହେଇଗଲୁ ଅଛି। ନାଇଁ, ନାଇଁ, ତମେ ଯୋଉଟା ଲଗାଉଛ ସେଟା ନାଇଁ। ଆଜି କି କେତେ ହାଟ ହେଲା, 5/8 ହେଲା, ମୋର ଡବଲ କାହିଁକି ନାଇଁ? ହେଲେ ମୁଇଁ ସାହୁକାରକୁ ନେଇକିରି ବାନ୍ଧିବି କାଇଟା? ସାହୁକାରକୁ ନେଇକିରି ବାନ୍ଧିବି କାଇଟା? କହିଲ, ତମେ ଦେଲେ ସିନା ମୁଇଁ ନେଇକିରି ବାନ୍ଧିବି। ଦେବା ଲୋକ ମୁଇଁ ତ ଦେବି ବେ। କେବେ ସେଟା? 2/8 ଛାଡ଼ି କରି ଆସା ଆଜ୍ଞା। ଆହୁରି 2/8 ଛାଡ଼ି କରି ଆସିବି। 7/8 ହେଲେ ଗୁଠା ଦେବ। ନି ନା ବୁଆ। ନାଇଁ, ନାଇଁ, 7/8 ହେଲେ ଗୁଠା ଦେବ। ଆଇ ଡଙ୍ଗର ତା ଯନ୍ତରା ଲଗାଇ ଦେଲୁ। ଏଇ। ଆଇ ତି ଡଙ୍ଗର ତାନେ। ଏନା? ତୁଇ ମଦ କାଇ ଲାଗି ରୁଆ? ଚିତର ମାଟେ ଗୁଡିକିଲା ଖାଇ ଦିଆ ବୁଆ। ଇଆ। ହଇ, ତୁଇ ମଦ ଖା, ଯୋଉଟା ଖା, ତୁଇ ଯୋଉଟା କର ଯେ, ମତେ ଡବଲ ପଇସା ଲୋଡ଼ା। ଆଇ ତୋର ବୁଆରି ମିଶା ମତେ ଦେଲେ ମଦର ଚିନ୍ତା, ମୁଇଁ କୋନ ଲୋକରଟା ଆନବି? ଟୋକିକେ ବୁଲାଇକି ନି ରେ ଖେଲାଇବାଟା। ପିଲାଟାକେ କେଡ଼େ କେନ୍ତା କରି ମରିସ୍ କରବି ମୁଇଁ? ନି ନନି। ଗୁଟି ଦେଲେ ମଦର ଚିନ୍ତା। କାଣା ଅଛୁ? ତୋକେ ପିନ୍ ଦେବି। ଏଦେ ତମେ ଆଇଲା ତେ ବଲ କେତେ ଖୁସା ଖୁସା କରି କଥା ହେଇଛେ। ତମେ ଉଠି ଗଲେ ମୋକେ ଝଡା ଲାତା କା ମାରସି। ତୋକେ ପିଲା କେନ୍ତା ନାଇଁ ବୋଲେ, ହୁଚାର ବି ନାଇଁ ବୋଲେ ପାଇଲେ। ଆଇଲେ ଯାଇ ନାଇଁ ପାରବି। ଆମର ମା ବି ତି ବଲ ଅଛି। ଯାଇ ନାଇଁ ପାରବି। ତୁଇ କେନ୍ତା ବୋଲିବେ ସାଲେ? ତୁ ନନି? ଓଇ ଜୁ ନନି ନାଇଁ, ମୋକେ ଡବଲ ପଇସା ଦେଇ ଦେବୁ କାଇ ଆଜ୍ଞା, ଦେବୁ କାଇ ଆଜ୍ଞା ବୋଲେ ହେବ କି? ଆଜି କେତେ ହାଟ ହେଲା ହୋ? ମୁଇଁ ରାଠୁ କରଲେ କା ଜାନବ କି? 2/8 ହେଲା ଆଜ୍ଞା। 2/8 ହେଲା, 2/8 ହେଲା। ମୁଇଁ ନେଲେ ତ ତମକୁ ଦେଲେ ତ ନାଇଁ କି ସାହୁକାରକୁ ବାନ୍ଧବି। ଆଦେ। ହେଁ? ସୁଦ ଭାବରେ କୁହା କାଏ ଆଜ୍ଞା? ସୁଦ ଭାବରେ କହୁଛି, ସୁଦ ଭାବରେ କହିକିରି କେତେ ହାଟ ଏଟା? ତୁଇ ବୁଝେଇ ଦେସ୍ ନା ବୁଆ। ମୁଇଁ ବୁଝବାଟା ନାଇଁ, ମତେ ଡବଲ ପଇସା ଲୋଡ଼ା ଆଜି। ଗୋଟେ କଥା ଶୁନ। ଆଲେ ଖାଇଟା ମାର କହିଦେ। ଆଇବା ମଙ୍ଗଳବାର ଦିନକେ ବାନ୍ଧି ଦେବୁ ଗୁରୁ। ଯେନ୍ତି କରି ମିଶା। ହୋ ଯେ ଆଇବା ମଙ୍ଗଳବାରକେ ମତେ ସାହୁକାର ସେ ବାଟେ ବୁଝବାର ଅଛି ତ। କେନ୍ତା? ଏକ ଥରଲେ ମୁଇଁ ତେଲ ପଡ଼ାଇ ପଡ଼େ କି ତମର ପାଖରେ ଏ କେନ୍ତା ଅବସ୍ଥା କଲା ଯେ ଦେଖି ଦେଖ, କାନେ ନାଇଁ କି ନାକେ ନାଇଁ। ହୋ ଯେ ତମର ମା ଜି ମାରା ପିଟା ହେଲେ ମୁଇଁ କିସ୍ କରବି ମା? ଆଇବା ଆଟେ ମାଇ ଜି, ନାକର କାନଟା ବନ୍ଧା କରି ବାନ୍ଧଲା। ଯେନ୍ତା ହେଲା ବେଲା ମୁଇଁ ଆଇବା ଆଟକେ ବାନ୍ଧି ଦେବି ସିନା। ନାଇଁ ଲାଗାନି କଲ୍ କଲ୍ ନାଇଁ। ଦାଣ୍ଡେ ବାଟେ ମୋର ମୁହଁକେ ଦେଖାଇ ନାଇଁ ପାରବି, ଏନ୍ତି ହିନସ୍ତା କରିଦେଲା। ଏ ମା ବିତି, ତମର ଲାଗି। ହଁ, ହଁ, ହେଲେ ଆଇବା ମଙ୍ଗଳବାରକେ ଦେବ। ହଇ, ଦେବୁ ଆଜ୍ଞା। ହଉ, ଠିକ ଅଛି, ହେଲେ ମୁଇଁ ଯାଉଛି। ହଁ, ଠିକ ଅଛି ତେବେ ଆଜ୍ଞା। ହଁ। ବୁଆ, ବୁଆରି ମିସ୍ ତ ଜାନବା କଥା। ଏବେ 8କେ 8 ଡବଲ ବାନ୍ଧବାଟା। ଇ ସୋମବାର ନାଇଁ, ଇ ସୋମବାର ଦିନ ତ ବାନ୍ଧବାଟା। ହଇ। ଚାର ନା ଆଠ ନା ଡାବୁ ଉଣ୍ଡାଇ କରି ରଖିଲେ ସିନା ଆଇସି। ତାହେଲେ ଡାବୁ କେବେ ନାଇଁ ନି। ଖର୍ଚ୍ଚା ଏକା କରିଦେଇଛି, ଖର୍ଚ୍ଚା ଏକା କରିଦେଇଛି ମା କୁ। ପିଲାଟେ ଟିକେ ବଲ ଗଲ ଗଲା। ବଲ ଗଲା। ତୁଇ କାଇ ବୁତା କରବି ୟାର? ମୁଇଁ ଆର ଘର ତାର ଘର ଯିବି ଆଛା ଆଏଗି। ଆମର ଘର ଗୁଟି ଦେବି କି ତାକର ଘର ଗୁଟି। अरे मत भी क्या ଗଲା କେ ଗୁରୁ ବାଲା କାଇ କଲ୍ କଲ୍ ଲାଗଲା ଅଛି? କଲ୍ କଲ୍ ନାଇଁ ଲାଗି ରେ କି? ଘରର ଇଜ୍ଜତ କେ ବିକି। ମକେ କେତେ ଉଡଲି ଅଛି ଯେ? ହେଁ? ମକେ କେତେ ଉଡଲା ଅଛି ସେ? ଉଡଛି ନାଇଁ ଯେ, ତୋର ବୁଦ୍ଧିର ଲାଗି ତ ଉଡଛି। ତମେ ଉଡା ସୁନଲା ରଖ ନାଇଁ। ସୁନଲାର ନାଇଁ ବୋଲେ ସି କି, ଇ ବୁଆରି ଗୋଟା ଆନି କରି, କୋନ ବାଟ ସକଲା ନାଇଁ, ଦେଖଲା ନାଇଁ। ଏବେ ଡାବଲ ବିତା କେତେ ଗୁଡ଼ି କରି ଗଲା ନା ବୁଆ? ତ ଶଳା ମୁନୁସ, କହିଲେ ଶଳା। ଦେଖ, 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 ଘର ଚୁପ। ଗଡ଼ିଗଲା। କାଇଁ କହିଲା? ତୁମେ ଚିନ୍ତା ନି ଆଏ। ନହେଲେ ତ୍ରିପୁରା ବାଟେ। ହଁ, ତ୍ରିପୁରା। ଇଲଗା ତ୍ରିପୁରା। ମୁଁ ଯିବି ଆସେ ନା କୁହା, ଆଏ, ରବିନା ନଗର ବାଟେ। ଆରେ ବାବୁ, ହେଲା କଥା ହେଲା, କାଇଁ କାଟି ମାରୁଛୁ? ତମେ ବୁଝା ଗୋ, ବୁଝା ଗୋ, ମୋର ପହେଲା କଥା ଧର୍ମା କେ ନେଇ। ଏ ମାରଲା କାଇଁ ଜାନଲି ଆଉ କି? ଏ ବିଶାର ମାନେ ଏବେ ଡବଲ ବାଲା ଆସିଲା ଆର୍ ସେ ଉଠଲା ଆର୍ ଗଲା। ତୋତେ ସିନା କହିଲା। ସେ ଶୁଣଲା କି? ମୁଇଁ ସିନା ଶୁଣଲି ମୋର୍ କାନେ। ନାଇଁ ମାରବାର ଏନ୍ତି, ଉଠା, ଘରେ ନେଇ ଯା। ଉଠାର ନିଆ ତମେ, ମୁଇଁ ଯିବି ଆସେ। ନେ, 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 ଏନ୍ତି ମାରିଲେ ଦେଖା ଦେ, ନାଇଟି ଫାଇଟି ଚିରି ହେଲା ପରା, ଏନ୍ତି ଗୋଟେ ମାରବାର କି? ଏନ୍ତି ମାରବାର ନାଇଁ, ପରର ବେଟି ବହିନ କେ କମାଇ କରି ଖାଇବୁ ବୋଲତେ ଆନଲି ଆର୍। ଜାନି, ଏନ୍ତି କରବାର ନାଇଁ। ଉଠ ରେ ନାନୀ, ଉଠ, ଉଠ, ଘରେ ଯା, ଉଠ, ଉଠ ବେଟା, ଉଠ, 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 ଯା, ଘରେ ଯା, ଉଠ। ଆମେ ଫୋନ କରି ଦେବୁ, ତୋର ମା ବୁଆ କାନକେ ଆଇବେ। ଏ ମତେ ସବୁବେଲେ ତୋର ମାରତେ ରେ, ସେ ସାଇଜ ଲୋକ ଦେଖତେ ରେ। ଏ ଆୟା, ଆୟା, ଏ ବୁଆ, ରସଗୁଲ୍ଲା ଘେନା ଦେ। ଭାଇ, କାଇଁ କରବି ଆ? ମନ ଗୋଟେ ପାତା ଶୁଣ, ଦେଖ। ଆଜି ଖାଇବି ତ ମରାଇ। ଏତେ ଡାବୁ ରେ। ଡାବୁ 10ଟା। ହଁ, 50 ଟଙ୍କା ଦେ। ନିକୁଟା ଖଣ୍ଡେ ଦେ। ଗିଲାସ ଗୋଟେ ଆନମିଲି, ଏଟା 50 ଟଙ୍କା ବଡ଼ା। ହଁ। ବସିଲା କାର କରମା। ହଁ। ତ ଲଡ଼େଇ ଜିତବେ। ଆମ ଦୁଟା ରାନ୍ଧୁ ଚାଲେ କୋନେ ଦେ ବଡ଼ା। ବୁଲି ଆଇ କାଇନେ। ହଁ। ଏବେ ତ ଭଗବତ ବାସନା ମାରି ଆନସି ଏତେ। ଦେଖ ମା ଠାକୁରାନୀ, ଏନ୍ତି କଥା ନକରାନୀ, ଘରେ ଯିବା ଟାଣା ନାଇଁ, ଉଡ଼ାଉଡ଼ି ନାଇଁ, ମାରାମାରି ନାଇଁ। ଦେଖା ମା। ମୋର ଦାଦି ରୋଦନ ମଦ ଛାଡ଼ିବି ତାନି, ମୋର ବୁଆ ରୋଦନ ମଦ ଛାଡ଼ିବି ତାନି, ମୋର ଦାଦି ରୋଦନ ମଦ। ବଲ ଜବାବ ପରା ଲାଗଲା ବଡ଼ାଇ। ତ ନିକୁଟା କଣ ମାଙ୍ଗଲି, ଜବାବ ପରା ଲାଗଲା। ଇଟା ତୁମର ଲାଟା କି? କଲେ ଗୁଡ଼ା ମା, ନିକୁଟା କଣ ନାଇଁ ଦେଲୁ? ଇଟା ସଙ୍ଗାଇ ଦିରା ବେ, ପଛେ ଆଇଲି ବଲ ଖାଇବି। ହଁ। ଜଳ ନାଇଁ ଖାଇ ଦେଇସି। ଜବର ନିଶା ହେଲା। ହଁ। ମଦ ଗୁଡ଼ି ଧରରେ ବେ, ବାଟ ଯାକ ଖାଇତେ ଯିବେ। ହଁ, ଯା, ଯା। ଯିବେ, ବାଇଲେ ଉଠସିବେ ଆରି ଘରେ ଗଲେ। ତାର ସାଙ୍ଗେ ଆର୍ କେତେ ଯିବେ ତମେ। ଓଏ, ଗୀତ ମାରତେ ଉଠ ଯିବେ, ବଡ଼ା। ମଦ ଖାଇଦେଲି ରେ ମାଇଜି, ଖାଇବା। ଓ ଖାଇ ରେ, ବାଘ ମୋଡ଼ା, ମଦ ବନାଇ ଦେବୁ, ରେ, ଆନକେ ଆସା ରେ। ହଁ, ଦେଖ, ନାଇଁ ଦେଖା। ନାଇଁ ଦେଖା। ଏ, ତ ଗୁଡ଼ି ପୁରା ପକାଇ ଦେଲି ଖାଇ ଆଜି। ଯିବେ, ମାଟି ଗଲି ଆସେ। ମକେ ମାଇଜି ହାନା ଦେ, ମକେ ମାଇଜି ହାନା ରେ। ଏ ପଦ୍ମା। ଏ ପଦ୍ମାବତୀ, ରାତିକେ ଦେଖିଲି ସପନେ ତୋତେ। ବାବା। ସବୁ ରାତି ଦିନେ ମଜା ଖା। ତୋତେ ମାରଲା ତନ ମାରିବେ। ହେଲା ନା ବୁଆ। କେବ୍ କତି? ଏ ତ ମୋର ଦେଖିଆ, ମୁଇଁ ବାହାରଲି ବେ, ଯିବି ବେ। କତି ଯିବି ଆସ୍? କୁନ୍ତି ଯିବି, ମାରଲୁ କାଇ ରୋଗା। ଆନ୍ଧ୍ରା ବାଟ ଯିବିସ୍ କି ତ୍ରିପୁରା ବାଟ ଯିବିସ୍? ଜୁନ୍ତି ମିଶା ଯିବି ବେ, ମୁଇଁ ଦେଖିଲି। କି ତୋର ବୁଆ କରି ଯିବିସ୍? ମୁଇଁ ଜୁନ୍ତି ମିଶା ଯିବି। ପିଲାକେ ଆର୍ ନେବି ଆସ୍? ପିଲାକେ ନେବି ଆର୍ ସବକେ ନେବି। ପିଲାକେ ମୋର୍ ଲୋକ ଛାଡ଼ି ଦିରା। ଅଲୁଲା ବାନ୍ଧ କେ ଆସି। ଏ ତ ମରଲି ଖିଆ, ଖାଇ ଖାଇ ରା। ଏ ପଦ୍ମାବତୀ। ସିଙ୍ଗର ଡିଜେ ଅଫିସିଆଲ ଚ୍ୟାନେଲ ଦେଖବା ଆମର ନରମପୁରିଆ କୋରାପୁଟିଆ ଭାଇ ବହିନୀ ମାନକେ ସବକେ ଜୁହାର। ଆଜି ଗୋଟେ ନୂଆ ଭିଡିଓ ଗୋଟେ ଅପଲୋଡ ହେଲା ଭାଇ ମନ, ଯେନ୍ତି କି ଏଇ ଭିଡିଓ ତ ଦେଖ କରି ଆପଣ ମାନକେ ମନ ପସନ୍ଦ ଯାଅ କି ନା ନାଇଁ ଯାଅ, ମାତ୍ର କହିଦେବୁ ଆଚ୍ଛା ଆମେ। ଯଦି ମନ ପସନ୍ଦ କେ ଯାଇସି ବୋଲେ ଲାଇକ୍ କରବା, ସେୟାର କରବା, ଭୁଲରେ ମିଶା ଆମର ସିଙ୍ଗର ଡିଜେ ଅଫିସିଆଲ ଚ୍ୟାନେଲ କେ ସବସ୍କ୍ରାଇବ କରବାର ନାଇଁ ପାସରବା ଭାଇ ମନ। ଆଗେ ଆଗେ ତମକେ ନୂଆ ଭିଡିଓ ଯାକ ଦେଖାଇବୁ, ତମର ମନ ପସନ୍ଦର ଭାଇ ମନ। ରହିଲୁନି, ନମସ୍କାର।